ຂໍອະນຸຍາດສວມວິນຍານເປັນແມງບົ້ງໃຫ້ສັກວັນສັກຄາບເນາະຄັບເນາະ. ວັນນີ້ກິນຊີ້ນກິນໂປຣຕີນຕິດກັນມາ 3 ວັນແລ້ວຄັບເນາະ. ວັນນີ້ຂໍຕຽມໄຟເບີໃຫ້ສັກໜ້ອຍ. ແລ້ວກະເມນູວັນນີ້ມັນກໍຄືເມນູແກງຜັກສ່ຽວໃສ່ປາແຫ້ງ. ເພິ່ນວ່າຜັກສ່ຽວນີ້ພາສາກາງເພິ່ນຮ້ອງຫຍັງເກາະ? ຊົງໂຄອີກະ. ໜ້າຈະແມ່ນນະ ຖ້າຈຳບໍ່ຜິດນະ ໜ້າຈະແມ່ນນະຄັບເນາະ. ອັນພາສາກາງນັ້ນເຮົາບໍ່ໄຄ່ສັນທັດເທົ່າໃດເນາະ. ໄປ ຜົມຈະພາມາແປງແກງຜັກສ່ຽວກັນ. ແຕ່ກ່ອນອື່ນເລີຍນະ ເຮົາຈະເອົາຜັກສ່ຽວກັບໃບຊົງໂຄນີ້ນະ ມາຊ່ວຍທຳຄວາມສະອາດໃຫ້ກັນກ່ອນ. ບາງເທື່ອມັນເປັນຝຸ່ນເປັນຫຍັງ ເຮົາກໍຊ່ວຍທຳຄວາມສະອາດໃຫ້ໜ້ອຍເນາະ ເສຍເວລາກຳດຽວນະຄັບເນາະ. ຫຼັງຈາກທີ່ເຮົາຊ່ວຍລ້າງທຳຄວາມສະອາດເສັດຮຽບຮ້ອຍ ກຳນີ້ກໍຈະໄປຕຳພິກຕຳຄຽງ ບໍ່ໃຊ່ຕຳພິກຕຳຄຽງ ກໍເອົານີ້ກ່ອນ ເອົາຫຍັງ ປາແຫ້ງໄປຕົ້ມກ່ອນ. ລັດຂັ້ນຕອນນຳລະ. ໂອເຄຄັບເນາະ ຫຼັງຈາກທີ່ເຮົາເອົາປາແຫ້ງລົງໄປຕົ້ມລາວໄວ້ຮຽບຮ້ອຍແລ້ວ ມັນກໍ ກຳນີ້ກໍມາຂັ້ນຕອນນີ້ແລ້ວເນາະ ຕຳພິກຕຳຄຽງມັນ. ພິກຄຽງກໍຈະເປັນພິກແກງມຽງທົ່ວໄປ ກໍຈະມີພິກແຫ້ງ ຫອມຕຽມ ຫອມແດງ ກະປິ ໝາກອີນະ ສີ່ຢ່າງນີ້ຕຳສູນກັນນະ. ບາງທີ່ບາງຕາງບາງສູດກໍຈະໃສ່ຫ້າໝົກລົງໄປຕຳສູນດ້ວຍກໍໄດ້ ໄດ້ໝົດ ບໍ່ວ່າກັນ. ມາ ຫຼັງຈາກທີ່ເຮົາຕຳພິກຕຳຄຽງເສັດຮຽບຮ້ອຍ ກຳນີ້ກໍໄປໃຈເອົາປາແຫ້ງທີ່ເຮົາຕົ້ມລະໄວ້ນະ. ກຳນັ້ນ ຄັນວ່າປາແຫ້ງທີ່ເຮົາຕົ້ມນະ ມັນເລີ່ມນຸ້ມເລີ່ມເປື່ອຍໄດ້ທີ່ ເຮົາກໍຈະມາໃສ່ເນາະ ໃສ່ເອົາກ້າງເອົາຫຍັງມັນອອກ ໃຫ້ເອົາກະຈີນມັນພໍ. ແລ້ວກະອັນນ້ຳທີ່ຕົ້ມປາແຫ້ງນັ້ນ ຢ່າໄປເອົາຂວ້າງຄັບເນາະ ເຮົາຕ້ອງໃຊ້ຢູ່ນະ. ແລ້ວກະເຮົາຈະທຳການຍ້າຍໝໍ້ຂາງໃຫ້ກັນກ່ອນ ໝໍ້ຂາງຕະກີ້ມັນນ້ອຍລ້ຳໄປນະ. ຫຼັງຈາກນັ້ນ ເຮົາເອົາພິກເອົາຄຽງທີ່ເຮົາຕຳລະໄວ້ຕະກີ້ນະ ລົງມາແຕວມາສູນໃນນ້ຳນີ້ ແລ້ວກໍເອົາປາແຫ້ງໃສ່ລົງໄປດ້ວຍ ສູນດ້ວຍຫັ້ນ. ແລ້ວກະຄົນໃດມີນ້ຳລ້າງຄົກກໍຕຽມນ້ຳລ້າງຄົກລົງໄປ. ກຳນັ້ນເຮົາກໍຈະຖ້າຢ່າງດຽວ ຖ້າໃຫ້ນ້ຳໃນໝໍ້ຂາງມັນດຽດ. ຄັນວ່ານ້ຳໃນໝໍ້ຂາງນະ ມັນເລີ່ມດຽດບົດໆແລ້ວ ກໍກຳນີ້ເຮົາກໍຈະຜັກສ່ຽວນະ ຜັກສ່ຽວທີ່ເຮົາຕຽມໄວ້ໃສ່ລົງໄປ ແລ້ວກໍຈະທຳການໃຊ້ປາກໃຊ້ຈ້ອນນະ ເຕັກໆເນັ້ນໆລົງໄປ ໃຫ້ຜັກຫັ້ນນະ ມັນເລີ່ມຍຸບເລີ່ມຍອບ. ກຳນັ້ນ ຄັນວ່າຜັກມັນເລີ່ມຍຸບເລີ່ມຍອບໄດ້ທີ່ ເຮົາກໍຈະໃສ່ບັກເຂຍສົ້ມ ບັກເຂຍເທດທີ່ເຮົາຜ່າໄວ້ຫັ້ນນະ. ແລ້ວກໍຜັກທີ່ຈະຂາດບໍ່ໄດ້ເລີຍນັ້ນກໍຄືຜັກລະເນາະ ຜັກລະກໍວ່າຊະອົມນະ ໃສ່ລົງໄປເລີຍສັກສອງມັດ. ແລ້ວກໍເລື່ອງຂອງການປຸງລົດ ເຮົາຈະປຸງແຄ່ສອງຢ່າງພໍລະ ຈະໃສ່ຊູລົດກັບນ້ຳຫ້າກໍພໍລະເນາະ. ກຳນັ້ນ ຫຼັງຈາກທີ່ເຮົາປຸງລົດເສັດແລ້ວ ເຮົາກໍກົນປຸ້ນກົນເພ້ ພໍຖ້າໃຫ້ບັກເຂຍສົ້ມ ບັກເຂຍເທດມັນສຸກ ກໍຖືວ່າໄດ້ລະ. ເນຍ ໝົກເອຍ ເສັດຮຽບຮ້ອຍລະຫັ້ນ. ງ່າຍກໍແກງຜັກສ່ຽວມຽງໆບ້ານເຮົານີ້ ມັນຍາກບໍ່ຈີຍາກສັກໜ້ອຍ. ແຕ່ວ່າຕອນໄປຊື້ຜັກສ່ຽວນັ້ນກໍພໍດີໆດ້ວຍຄັບເນາະ. ມັນຈະມີຜັກຢູ່ສອງຊະນິດນະ ທີ່ໃບເໝືອນຜັກສ່ຽວເລີຍ. ມັນຈະມີໃບກະຫຼົງ ກໍວ່າສ່ຽວນ້ອຍນະ ທີ່ເຮົາຮ້ອງກັນນະ ແລ້ວກໍຫຍັງ ສົ້ມສ່ຽວຄັບເນາະ. ເນຍ ສອງຢ່າງເນຍ ມີອັນດຽວກັນເດຍ ຈະແຕກຕ່າງກັນສັກເລັກນ້ອຍເນຍນະຄັບເນາະ. ຈະໄດ້ກໍພໍກັນດີໆເອົາເຕີເນາະ. ແຕ່ວ່າຕອນນີ້ຂໍອະນຸຍາດຮູດຜັກລະອີກສັກສາມຍອດເຕີ. ຮຽບຮ້ອຍແລ້ວຄັບເນາະ ແກງຜັກສ່ຽວໃສ່ປາແຫ້ງ. ວ່າງໆກໍລອງແງະລອງແປງເອົາຄັບເນາະ.